ହ୍ୟାଲୋ, ହାଏ ଫ୍ରେଣ୍ଡସ୍, ଜୟ ଜଗନ୍ନାଥ। ଆପଣମାନେ କେନ୍ତା ଅଛନ୍? ମୁଇଁ ବହୁତ ଭଲ୍ ଅଛେଁ। ଦେଖୁନ୍, ଆଜି ହାତେ ରନ୍ଧା ଡେଟା ଥିଲା ଆମର୍ ନୂଆ ଭଉଣୀର, ସେ ଇଟା କିଚେନ୍‌କେ ଏଣ୍ଟ୍ରି ମାରିଦେଲା। रिश्ता समर्पण का ये और मीठा होगा। जेठानी सा नहीं प्यार बहना सा होगा, जेठानी सा नहीं प्यार बहना सा होगा, जेठानी सा नहीं प्यार बहना सा होगा। ସପନ ସହରେ ଗୋଟେ ତୋଳିଛି ଘର, ମନ ରାଇଜରେ ପ୍ରେମ ବଣିଜ ମୋର। ବାଜି ହାରେ ନା ମୋର ଜିଦି, ଜିଦି ଛାଡ଼େ ନା ମୋର। ସପନ କିଣେ, ସପନ ବିକେ, ସପନ କିଣେ, ସପନ ବିକେ, ଯାହାଠି ନଜର ପଡ଼େ ସିଏ ନିଜର। ମୁଁ ସପନର ସୌଦାଗର, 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 ମୁଁ ସପନର। ସପନ ସହରେ ଗୋଟେ ତୋଳିଛି ଘର, ମନ ରାଇଜରେ ପ୍ରେମ ବଣିଜ ମୋର। ବାଜି ହାରେ ନା ମୋର ଜିଦି, ଜିଦି ଛାଡ଼େ ନା ମୋର। ସପନ କିଣେ, ସପନ ବିକେ, ସପନ କିଣେ, ସପନ ବିକେ, ଯାହାଠି ନଜର ପଡ଼େ ସିଏ ନିଜର। ମୁଁ ସପନର ସୌଦାଗର, ମୁଁ ସପନର ସୌଦାଗର, ମୁଁ ସପନର ସୌଦାଗର, ମୁଁ ସପନର। ଦେଖୁନ୍, ହାତେ ଖୁଆ ସରଲା କି ଆମେ ଏଟା ତିନ୍ହି ଦେରେନ୍ ଜେଠେନ୍ ଆଉ ମୋର୍ ନନ୍ଦ ଫଟୋ ହେଇଯାଇଥିଲୁ। ଆମର୍ ସବୁ ଫଟୋ ମାନେ ଟିକେ ଆପଣମାନଙ୍କୁ ସେୟାର କରିଦେଇଛେଁ। ଏଟା ଥିଲେ ଦୁହି ଜଣ ଯାକ ନ୍ୟୁ ଯୋଡ଼ି। ତାର୍ ପରେ ତାର୍ ସାଙ୍ଗେ ହାତେ ଖୁଆ ଥିଲା ଆଉ ଶାଶୁଲଗନ୍ ବି ଥିଲା। ଦୁହିଟା ଜଏଣ୍ଟରେ ଆପଣମାନଙ୍କୁ ସେୟାର କରିଛେଁ। ଆପଣମାନଙ୍କୁ ବି ସଙ୍ଗ୍ ଦେଇଛେଁ ଯେ ବହୁତ ମଜା ଲାଗ୍ବା ଦେଖିକରି। ତାର୍ ପରେ ଏଟା ସରଲା କି ମୁଇଁ ଆଉ ପ୍ରଧାନ ଆଜ୍ଞା ପଲେଇ ଆସିଥିଲୁ। ଆପଣମାନଙ୍କୁ ଯଦି ଭଲ୍ ଲାଗୁଛେ ବୋଲେ ଟିକେ ଲାଇକ୍, ସବସ୍କ୍ରାଇବ୍ କରୁନ୍ ମୋର୍ ଚ୍ୟାନେଲ୍‌କେ ଆଉ ଟିକେ ଭଲ୍ ପାଇବାରଟା ଦଉନ୍। ମୁଇଁ ଆପଣମାନଙ୍କୁ ବହୁତ ମିସ୍।